ມາຍສູງຄ່ະ ມາຍສູງພີ່ໆນ້ອງໆ ຜູ້ປັນແຮງຂ່າວສາຍມາຫອມກູ່ກໍຄ່ະ. ມື້ນີ້ເປັນວັນທີ 20 ເດືອນທັນວາ ປີ 2025 ໃນຕອນລາຍການເຮົາຄ່ະ ຕອນນີ້ທີ່ອ່ອນເອົາພີ່ໆນ້ອງໆເຮົາຄ່ະ ມາຮັບຊົມດ້ວຍຂ່າວງາວ. ອັນນີ້ກໍນາງຍິງຄົນເມືອງໂຮມໂຕມຽນມາຄົນໜຶ່ງ ຖືກຍາກຸມກຳໂຕ ວາຍເສ ເຈົ້າໜ້າທີ່ເຂົາໄດ້ຮັບຮູ້ວ່າມານາງສອນຫຼີກໄທປັນຕາງອອນລາຍ ວ່ານັ້ນໃນ ເມື່ອວັນທີ 19 ເດືອນທັນວາ ປີ 2025 ເມື່ອວານນີ້ກ້ວຍ ເຈົ້າໜ້າທີ່ຝ່າຍກວດທັດຄົນເຂົ້າເມືອງໃຈຕອນສະໝຸດສາຄອນ ໂຮມປາເຈົ້າໜ້າທີ່ພູມິພົນພອນ ຝ່າຍກວດທັດຄົນເຂົ້າອອກເມືອງໃຈຕອນສະໝຸດສາຄອນຄ່ະ ໄດ້ຕິ່ງຍອບໂຕຄູສອນເປັນຄົນເມືອງໂຮມໂຕມຽນມາ ອັນເປີດປາງສອນຫຼີກໄທຕາງອອນລາຍ ວ່າໃນຄ່ະ. ກ່ຽວກັບໃນເລື່ອງນີ້ ທາງຝ່າຍເຈົ້າໜ້າທີ່ພູມິພົນພອນເຂົານີ້ກໍວ່າ ຈ້ອມໜັງເປິງປະຫວັດສີມີວ່າ ໃຫ້ເຈົ້າໜ້າທີ່ຝ່າຍພູມິພົນພອນ ແລະ ຝ່າຍກວດທັດຄົນເຂົ້າອອກເມືອງເຂົານັ້ນ ໃຫ້ໄລ່ເຄັ່ງແຂງກວດທັດລອງແຫ່ງການຢ້ານເມືອງເຮັດຜິດປັກເປິງໝາຍມີ ເໝືອນເຊິ່ງໜັງຫິມການພີ່ນ້ອງຄົນໄທ ອຳມີຂວ້າງເສແລະເຮັດການຄ່ະເນາະ ເຮັດການໂດຍທີ່ອຳມີໄວ້ຂວ້າງເຮັດການ ແລະ ເຊິ່ງນັ້ນໃນຄ່ະ. ເມື່ອວານນີ້ກໍທາງຝ່າຍກວດທັດຄົນເຂົ້າເມືອງໃຈຕອນສະໝຸດສາຄອນ ໄດ້ສືບຮູ້ມາວ່າ ມີແຫ່ງການຢ້ານເມືອງລັກລອບເຮັດການເປັນຄູສອນພາສາໄທຕາງອອນລາຍ ຕາງແອັບພລິເຄຊັນສີສ້ອມຄ່ະ. ປະຍອກໍສອນກັນຕາງຊູມ ເໝືອນຈັ່ງໜັງວ່າ ລິ້ງຊູມເນຍເນາະ. ປາງສອນເຂົາໄດ້ແຕ່ກໍສອນພາສາໄທຂັ້ນພື້ນຖານຄ່ະ ສອນກູ່ວັນສຸກ ແລະ ວັນເສົາ ໜຶ່ງວັນໃນສອນ 2 ຊົ່ວໂມງໃນຄ່ະ. ອໍ ປາງສອນ ຄາວຕັ້ງເຫິງປາງສອນໃນໄດ້ເປັນ 2 ເດືອນຄ່ະ ໂຮມທັງໝົດກໍໄດ້ເປັນ 8 ຊົ່ວໂມງ ຄ່າຮຽນແຕ່ກໍໜຶ່ງກໍໄຫຼໃນ 1500 ບາດ ວ່າເຮັດໃດ. ທາງຝ່າຍເຈົ້າໜ້າທີ່ເຂົາໃນກໍໄດ້ກວດທັດມານາງຄ່ະເນາະ ວ່າມີວັດວາອີສັງຈຶ່ງຫືເຮັດໃນນັ້ນຄ່ະນະເນາະ ກໍໄດ້ຮູ້ວ່າມານາງໃນແຕ່ກໍມີວັດມີໄຫວຢູ່ ກ້ອຍກະວ່າເປັນວັດໄຫວກຳມະກອນ ເພາະວ່າມາກໍໄຫວແຫ່ງການນັ້ນຄ່ະນະເນາະ. ມານາງຫຍິບໄຫວກຳມະກອນຈັ່ງໃດແລະ ອຳມີສ່ວນໃນການສອນຫຼີກ ອຳມີສ່ວນໃນການສອນຫຼີກປັນເປີ້ນ ເຮັດຈັ່ງໃດຄະ? ເຈົ້າໜ້າທີ່ເຂົານີ້ກໍວ່າມານາງໄດ້ເຮັດຜິດ ເຮັດການໂດຍທີ່ອຳມີໄຫວຂວ້າງເຮັດການ ແລະ ເຮັດການອັນເຈົ້າເກົ່າອຳມີສ່ວນໄດ້ເຮັດໃນ ອໍ ກໍໄດ້ເອົາໂຕມານາງໄດ້ສົ່ງກວ່າທີ່ໂຮງຜະລິດເສ ປະຍອກໍເปิ้ນເຕຖອນສ່ວນການຢູ່ໃນເມືອງຄະເນາະ ປອງວ່າເປົາເອົາຕາງເພດຍາກໍເปิ้ນເຕສົ່ງປອກເມືອງກວ່າ ວ່າໜັງໃນຄະ. ອໍ ທາງຝ່າຍກວດທັດຄົນເຂົ້າອອກເມືອງໃຈຕອນສະໝຸດສາຄອນກໍລາດຖຽງວ່າ ຈ້ອມໜັງໝາຍມາດຕາ 8 ນັ້ນໃນຄະເນາະ ເຂົາກໍເຮຫ້າມອຳປັນແຫ່ງການຢ້ານເມືອງເຮັດການໂດຍທີ່ອຳມີໄຫວຂວ້າງເຮັດການ ອຳນັ້ນກໍເຮັດການອັນເຈົ້າເກົ່າອຳມີສ່ວນໄດ້ເຮັດນັ້ນໃນ ອໍ ສັງວ່າເຮັດຜິດໝາຍມີມາດຕາ 8 ໃນ ປະວ່າໃນຈຶ່ງ ເຕຈ່າງຍາໝາຍເງິນຕັ້ງແຕ່ 5000 ບາດ ຕໍ່ເຖິງ 50000 ບາດ ປະຍອກໍຍາສົ່ງປອກຄືນເມືອງໃນນັ້ນຍາວຄະ. ຫຼືເສນັ້ນຄະເນາະ ເຈົ້າໜ້າທີ່ເຂົານີ້ກໍຍັງລາດຖຽງວ່າ ພໍ່ລ້ຽງແມ່ລ້ຽງທີ່ເຮັດການຄະເນາະ ເຕັມໄດ້ຮັບຄົນທີ່ອຳມີວັດໄຫວເຂົ້າເຮັດການ ສັງວ່າຮັບຄົນອຳມີວັດໄຫວເຂົ້າເຮັດການ ປະວ່າໃນຈຶ່ງ ກໍເຕຈ່າງຍາເອົາຕາງຜິດເໝືອນກັນໃຫ້ໃນເນາະ ເຕຈ່າງຍາໝາຍເງິນໃນຕັ້ງແຕ່ 10000 ຕໍ່ເຖິງ 100000 ຕໍ່ແຫ່ງການໜຶ່ງກໍ ສັງວ່າມີລອງເຮັດຜິດແລ້ວເຮັດຜິດແຮງ ປະວ່າໃນຈຶ່ງ ກໍເຕຈ່າງຍາຕາມເງິນຄອກ ເອົາຕາມຄອກອຳປົນ 1 ປີ ຕາມຄອກອຳປົນ 1 ປີໃນຄະເນາະ ອຳນັ້ນກໍໝາຍເງິນຕັ້ງແຕ່ 50000 ບາດ ຕໍ່ເຖິງ 200000 ບາດ ຕໍ່ແຫ່ງການໜຶ່ງກໍ ອຳນັ້ນກໍຕັ້ງຄອກ ແລະ ຕັ້ງຍາໝາຍເງິນສຽວ ແລະ ຫ້າມຜູ້ນັ້ນເນາະ ຈ້າງຄົນແຫ່ງການຢ້ານເມືອງເປັນຄາວຕັ້ງ 3 ປີ ວ່າໃນຄະ. ຂໍ້ມູນໃນຄະ ໄດ້ໄປອີງມາທີ່ຫ້ອງການຂ່າວ ກາຄາບຂ່າວອອນລາຍ ຕ່າງໄວ້ວ່າໜັງໃນຄະ. ອໍຄະ ອັນນີ້ກໍໃຄ່ໃຫ້ພີ່ນ້ອງເຮົາຄະ ຊ່ອຍກັນສືບເປີນແຜ່ແຊກວ່ານຳໆຄະເນາະ. ມື້ຫຼຽວເຈົ້າໜ້າທີ່ພູມິພົນພອນເຂົາເปิ้ນນີ້ກໍເຄັ່ງແຂງກວດທັດແຕ່ໆວາວໆຄະນະ ອຳວ່າທີ່ເປັນພື້ນທີ່ເຮັດການກໍ່ສ້າງ ຈ້ອມແສງ ຈ້ອມລ້ານ ຈ້ອມກາດ ປ້າເຈັມຫ້ອງຮຽນ ການຮຽນການສອນ ວ່າສັງວ່າເຈົ້ານາຍເຮັດໃນຄະ. ອໍ ລຸກທີ່ຂ່າວງາວໂຫໃນເຫແລ ກຳໃນຄ່ານີ້ກໍຂະຍ້ອນອອນພີ່ນ້ອງຄ່າມາຖ່ອມອີກໜຶ່ງນະຄະເນາະ. ອັນໃນເມື່ອວາກໍມີຂ່າວງາວອັນນີ້ອອກມາເໝືອນກັນນະຄະ ເອົາ ທາງຝ່າຍພູມິປຸນພອນເຂົານີ້ກໍໄດ້ອອກມາ ປືນຜ່າປັນຟາງເຕືອນເຖິງປັນຄູສອນທີ່ໃນເມືອງໄທນະຄະ ເອົາວ່າ ຄູສອນກູ່ກໍໃນທີ່ໄດ້ມີໄຫວຂວ້າງນະຄະ ເອົາ ເມື່ອວັນທີ 19 ເດືອນທັນວາ 4 ປີ 2025 ນະຄະ ທາງຝ່າຍຫຼວງປອງຈຶງຫ້ອງການຝ່າຍປາຍປິງຍາຄະເນາະ ໄດ້ອອກມາປືນຜ່າປັນຟາງເຖິງປັນຄູສອນກູ່ກໍກູ່ຄົນນັ້ນນະເນາະ ວ່າອ່ອນໜ້າທີ່ຈະເປີດໂຮງຮຽນເປີດເທີມໃນ ຄູສອນກູ່ກໍທີ່ໄດ້ມີໃບຂວ້າງເປັນຄູນະຄະນະ ຄວາມໄທໄດ້ກໍໄດ້ຮ້ອງວ່າ ໃບອະນຸຍາດປະກອບວິຊາຊີບຄູນະຄະ ທີ່ໄດ້ມີໄຫວ ຄວາມອັງກິດກໍໄດ້ຮ້ອງວ່າລາຍສິນຄະເນາະ ທີ່ໄດ້ມີລາຍສິນໃຫ້ຖືກແມ່ນຈຳໜັງປັກເປິງໝາຍມີ ສັນເຈີໜັງວ່າ ອຳມີໄຫວລາຍສິນ ໄຫວຂວ້າງ ເພາະວ່າໃນຈຶ່ງເຕອຳຈາງສອນກວ່າໄລຍາວ ເຮັດຈັ່ງໃດຄະ. ມື້ລຽວນີ້ກໍໄດ້ຮູ້ວ່າມີຄູຢູ່ໝອກ 25,000 ເຮງ ຈຶ່ງໃນໂຕຕັ້ງເມືອງຄະເນາະ ທີ່ອຳໄປໄລ່ກວ່າຕ່າງຍື່ນຍ້ອນລາຍສິນ ຕາເດສອນລິກ ຕາເດເປັນຄູເຮັດໃນນັ້ນນະເນາະ. ກໍເປີນັ້ນແຫຼະ ມື້ລຽວກໍທາງຝ່າຍພູມິປຸນພອນເຂົາກໍມາປັນຟາງເຕືອນເຖິງປັນ ໃຫ້ອ່ອນກັນຮີບແນດກວ່າຕ່າງຍື່ນເຮັດລາຍສິນເສກຳນະຄະ ຫຼືເສນັ້ນກໍຍ້ອນໃຫ້ໂຮງຮຽນ ແລະ ພື້ນທີ່ຫ້ອງການປາຍປິງຍາທີ່ໄດ້ທີ່ນັ້ນຄະເນາະ ໃຫ້ໄດ້ທັດດ້ວຍວ່າຄູກໍໄດ້ມີລາຍສິນ ຄູກໍໄດ້ໄປມີ ແລະ ຄູກໍໄດ້ທີ່ລາຍສິນຈຳໄດ້ໝົດອາຍຸຍາວ ເຈົ້າໃນນີ້ກໍໃຫ້ໄດ້ຂັບຂຶງການຍື່ນຕໍ່ຍື່ນຕ່າງຍື່ນເຮັດເສກຳວ່ານະຄະ. ຂໍ້ມູນນີ້ກໍຄະໄລປີມາທີ່ຫ້ອງການຂ່າວສົດອອກໄວ້ນະຄະ. ອໍຄະ ນີ້ກໍເປັນຂ່າວງາວກ່ຽວກັບເລື່ອງຄູນະຄະ. ອໍຄະ ໜັງຫືເຕຈັ່ງເປັນຂໍ້ຟາງ ແລະ ເປັນຕາຮູ້ຕາຫັນ ຕອນຕາພີ່ນ້ອງແຮງການເຮົາຄະນັ້ນເນາະ ກໍຊ່ອຍກັນສືບເປີນແຜ່ແຊກວ່າດຳໆເສກຳນະຄະເນາະ. ໄກເພກໍໃຫ້ໄດ້ຈັ່ງແວ່ເພໄວ້ກ່ອນນະຄະນະ. ຍິນຊົມນຳໆຄະ. ອໍ ຍ້ອນໃຫ້ຢູ່ດີກິນຫວານໃນລອດເພກັນຄະ. ໝາຍສູງຄະ.